ເຂົ້າມາສວນອີກແລ້ວພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມບ່າຍພີ່ນ້ອງ. ເຂົ້າມາສ່ອງເບິ່ງພໍ່ຕາເລີນເນາະ ເຮັດຮອດໃສແລ້ວ ວ່າອີ່ຫຍັງຄົບ ອີ່ຫຍັງຂາດ. ເຊົ້ານີ້ສັ່ງເຫຼັກມາ. ໂອ້ ຮອດຂັ້ນໃດແລ້ວພໍ່ເຖົ້າ? ຂັ້ນສຸດທ້າຍບໍ່? ເຊື່ອມເບິດແລ້ວ. ອໍ ຈັບເບິດແລ້ວ. ເຫຼັກອັນນີ້ຄົບແຕ່ວ່າບໍ່ໄດ້ຊື້ເພີ່ມແລ້ວບາດນີ້. ຍັງຂັ້ນສຸດທ້າຍແລ້ວວ່າພີ່ນ້ອງ. ຊິມຸງກ່ອນຫຼືປູກ່ອນ? ປູແປ້ນກ່ອນ. ຕ້ອງເອົາໄປໝ່ອງມັນຊະກ່ອນຈັກມຸງ. ອັນຊຸມນີ້ກໍຕ້ອງເອົາໄປໝ່ອງມັນຊະກ່ອນ ໝ່ອງຢາກຕັ້ງຊະກ່ອນ ຍັງຍໍບໍ່ໄດ້. ມັນຕ້ອງເອົາໄປໝ່ອງມັນກ່ອນ. ຖ້າລະຍໍບໍ່ໄດ້ ຄັນເອົາຕົງເອົາຫຍັງເຂົ້າເລີຍ. ແຕ່ນີ້ມັນຍັງໜັກແລ້ວນີ້ນະ. ເອົາຫຼັງມັນຂຶ້ນມັນກໍໜັກແລ້ວ. ກ່ອນຊິຫາເຂົາມາຫາມໄດ້ນີ້ນະ. ຊິໄປຕັ້ງໝ່ອງໃດ? ເທົ່ານັ້ນແຫຼະ. ເຂົາຊິຫາມໄປໄດ້ນີ້ນະ. ຍັງບໍ່ໄດ້ຫາມດອກ. ເອົ້າ ຍັງຊິໃສ່ຂີ້ດິນຢູ່. ມັນຊິບໍ່ໜັກບໍ່ ວ່າມັນຫາມໄປເບິດແລ້ວ? ມັນມຸງໄດ້ ຊິໄປຕັ້ງໄວ້ຈັ່ງມຸງ ມັນຊິຍໍບໍ່ໄດ້. ຕົງກໍບໍ່ໃສ່ ໄປຕັ້ງໄວ້ ໄປຕັ້ງຊະກ່ອນ ຈັ່ງຊິມຸງ ຈັ່ງຊິໃສ່. ມັນເຮັດແນວໃດ? ດິນ ເອົາດິນໃນໃສມາໃສ່? ກຳນະຫັ້ນນະ. ມີຂະໜົມກັບອັນສະປອນເຊີ ບໍ່ໄດ້ມາເຮັດສູ່ກິນ ສູ່ກິນ ບໍ່ມາ. ກູບໍ່ໄດ້ໃຫ້ມຶງກິນເງິນ. ອັນນັ້ນເຈົ້າຊິຕັ້ງໃນບ່ອນນີ້ ບ່ອນຕໍໄມ້ ແຕ່ວ່າ ເອີ ເຂດຕໍໄມ້ ແຕ່ວ່ານີ້ ຕະກີ້ວ່າຢາກອັນນັ້ນ ຕະ ກີ້ວ່າຢາກໃສ່ລົດໜຶ່ງໃຫ້ມັນຊິສູງໆ ຝົນຕົກກໍຢ້ານມັນໄຫຼລົງມາ ມັນຕ່ຳ. ບໍ່ມີແລ້ວດິນ ເອົາດິນໃສ? ເຂົາຍັງຊິມາຈົກຂອງຍາຍເສີດຢູ່. ອຳມາລາກໍຊິໄດ້ມາເອົາຂອງຍາຍເສີດ ເພາະວ່າເຂົາບໍ່ມາສົ່ງ. ເຂົາວ່າເຂົາຢ້ານມັນລົ້ມ ເຂົາວ່າ ໄປພຸ້ນເຂົາກໍໄປບໍ່ໄດ້ ມັນຊິຂະງໍຂອງມັນ ລົດເຂົາກໍບໍ່ເພາະ ລົດເກັດມັນຢູ່ບັນນາດູ ຄືຂອງມັນ ແລ້ວຄົນ ອຳມາລາໄດ້ຫຼາຍກວ່າ ຂະໜາດອຳມາລາຢູ່ຫັ້ນ ບໍ່ມີກໍບໍ່ໄດ້ເສຍ. ໂອ້ຍເນາະ ເຂົາວ່າຢ້ານມັນລົ້ມ ເຂົາວ່າ ມັນຍາກ ມັນງໍ ມັນໄກ ມັນໄກ ລົດເຂົາກໍບໍ່ພ້ອມ ລົດແກ່ດິນນະ ຍັງຢູ່ບັນນາດູດຽວນີ້ນະ ແລ້ວລົດມາແຕ່ລົດຈົກ ເຂົາກໍເລີຍຊິຈົກ ກໍຊິຖົມແທ່ນັ້ນແຫຼະ. ກໍຊິຂຸດມາເທົ່ານັ້ນແຫຼະ. ແລ້ວຂ້ອຍກໍ ແມ່ກໍຢາກຈົກອີກນະຫັ້ນນະ. ຈົກໜອງນ້ອຍ ປູກໝາກຖົ່ວເພິ່ນນັ້ນ 4000 ເຂົາເວົ້ານະ ປາດໂທ້ ບໍລິເວນເກົ່າອັນນັ້ນ ແພງແທ້. ມັນຢາກໄດ້ ເອົາຂຶ້ນໃສ່ຄັນ 3000 ໄປດູ ກໍບໍ່ບໍລິເວນເກົ່າ ຈົກຂຶ້ນໜ້ອຍດຽວນີ້. ຄັນບອກເຂົາ ຄັນ 3000 ນະຈົກ ແມ່ນເນາະ ຂອງເຂົາມາໃນນັ້ນຢູ່ແລ້ວ ໃກ້ໆນີ້. ເວົ້າແລ້ວເດ້ ເຈົ້າກໍບໍ່ຂຶ້ນໄປ. ໂອ້ຍ ຄົງບໍ່ໄດ້ຖາມເວີຍ ເຂົາກໍບອກຢູ່ປະມານ 2-3 ພັນເນາະ. ເຈົ້າກໍບອກເຂົາວ່າ 4000 ນະ ເຮັດຄັນໃຫ້ມັນງາມ ໆ. ເຂົາກໍເຮັດໃຫ້ຢູ່ແລ້ວ. ໂອ້ ຄັນເຈົ້າເຮັດອ້ອມນະ ເຂົາກໍເຮັດໃຫ້ຢູ່ແລ້ວ ຄັນເຂົາແປງໃຫ້ເບິດ. ຕັ້ງ 4000 ຜູ້ໄປຈົກໜອງຂອງເຮົາໃຄກວ່າ ບ່ອນເຮັດຄອກໝູຕື່ມຊິອີກ 6000 ກໍແລ້ວ. ຊິຈົກບໍ່ຊັ້ນນະ? ຈົກຫັ້ນແຫຼະ ກໍເວົ້າກັບເຈົ້າຢູ່ບໍ່ແມ່ນບໍ່? ຈົກມາໄດ້ສັງກະສີ ຍັງບໍ່ໄດ້ໄປຊື້ ຂ້ອຍຍັງບໍ່ໄດ້ ຊື້ແນວໃດກໍຍັງບໍ່ຈົກໜອງຕົວເທິງ ຄັນມັນແພງ 4000 ໃຫ້ເນາະ. ເຈົ້າກໍບອກເຂົາ ເຈົ້າກໍບອກເຂົາແລ້ວ ເຮົາຄອງເວົ້າກັບເຂົາ. ຖ້າເບິ່ງພີ່ນ້ອງ ອັນນີ້ກໍສະຫຼຸບກໍຄືຍັງຖ້າດິນຊະກ່ອນ ຈັ່ງຊິຍໍພຸ້ນ. ເປັນເຮືອນ ວ້າຍ ມີເລື່ອຍແລ້ວໄງ. ອັນໄມ້ນັ່ງກໍເອົາທັງເປ ແຕ່ວ່າ ຫຶ? ເຫຼັກນັ່ງນີ້ຊິໃສ່ທັງເປ ພວກຄັນນີ້ໃສ່ທັງເປໄວ້ໄດ້ບັດນີ້. ໂອ້ຍ ຊິເທໂສ້ເຫຼັກ ຖ້າເອົາທັງແຂນມັນຊິຍ້ອນລົງລຸ່ມ ມັນຊິໂຄ້ງເບິດ. ຈັກແລ້ວແຕ່ຊ່າງ ມັນໄປຢູ່ຫຼັງ ຄັນນີ້ມັນຊິປູແປ້ນນີ້ ຕ້ອງຫຼຸດລົງ ຊ່ຳນີ້ມັນຈັ່ງໄດ້ຄັບ. ເອີ ເອົາແບບເປນັ້ນແຫຼ້ວ. ຄັນຖ້າໄປຍ້ອນນີ້ມັນພໍທັງລຸ່ມນີ້. ເອີ ເອົາແບບເປລະພໍ່ເຖົ້າ. ພໍກັນນີ້ມັນຊິໄດ້ປູນ ບໍ່ເຫັນໂຊ. ຖືກແລ້ວ ຖືກແລ້ວ ເອົາເປຫັ້ນລະ. ໂຕໂຊນັ່ງຄືກັນນີ້ ໂຊນັ່ງນີ້ ຊິເອົາທັງເປ ເພາະວ່າຊິຖືກເສົາ. ເຫຼັກໂອ່ນຊິງຊ້າລະ ເຈົ້າຊິໃສ່ອີກອັນໜຶ່ງແມ່ນບໍ່? ບໍ່ເລີຍ ຫຼືວ່າໃສ່ໂຕນີ້? ອັນນີ້ເຂົາເຈາະ ເຈາະນີ້ ນີ້ມັນຊື້ເຫຼັກມາເຈາະນີ້ນະ ແຕ່ວ່າເຈາະມັນເປັນເຫຼັກຕະຂໍຫັ້ນເດ້. ມັນກໍຫັນນັອດຢູ່ເທິງ ມັນກໍໂອ່ນໃນນີ້. ມັນມີເຫຼັກຫຍັງສອງອັນຫັ້ນນະ ຄືມີເຫຼັກສອງອັນ? ມີແລ້ວ ໃນຮູບນະ. ບໍ່ມີ. ບໍ່ມີບໍ່? ກໍຂໍເບິ່ງ ກໍເຫັນເຫຼັກອີກອັນໜຶ່ງຄັນ. ມີແຕ່ໂຕນີ້ເດ້. ມັນບໍ່ມີສີຍົວເລີຍ. ຄົງບໍ່ໄດ້ໃສ່ສີຍົວ ຄັນໃສ່ສີຍົວກໍມີສອງ. ຄັນມີໃສ່ສີຍົວກໍມີສອງ ເຫັນບໍ່? ມັນຊິເປັນແບບນີ້. ນີ້ຄັນໃສ່ສີຍົວນີ້. ເອີ ເຂົາເຮັດແນວນັ້ນແລ້ວ ເຮົາເຫັນສອງອັນນະ ເຮຍເວົ້າ. ເຈົ້າຢາກໃສ່ສີຍົວອີກບໍ່? ກໍໄດ້ຊື້ເຫຼັກອີກ. ມັນຢູ່ພຽງນີ້ ແລ້ວແຫຼະ. ໃສ່ເຫຼັກນ້ອຍບໍ່ໄດ້ບໍ່? ຍັງບໍ່ແໜ້ນ. ບໍ່ໄດ້ເນາະ. ມັນສຸດແລ້ວນີ້ນະ ໃສ່ສີຍົວບໍ່ໄດ້ ເພາະວ່າຄັນໃສ່ສີຍົວນີ້ ມັນເຫຼັກໂຕນີ້ມັນຕ້ອງເອົາຕັ້ງຂຶ້ນຢູ່ເທິງ. ບໍ່ ແມ່ນຄວາມ. ເອີ ຖືກແລ້ວ ກະຢ່າມັນ ມັນໄດ້ບ່ອນຫ້ອຍຊີຊາລະ. ພໍໄດ້ຫັກເລັກໆ. ເອີ ກໍເຂົາເອີ້ນສີຍົວແຫຼະເຮີ້ຍ. ໂຕນີ້ກໍຫາກວ່າບໍ່ໃສ່ສີຍົວນີ້ກໍດີ ມັນເຫຼັກນີ້ມັນຫ່າງ ມັນຊິມຸງໄດ້ບໍ່ ຄັນບໍ່ໃສ່ດິ້ວໜຶ່ງນີ້? ບໍ່ໄດ້ແລ້ວ ເຈົ້າໃສ່ອີກດິ້ວໜຶ່ງ ເຫຼັກເນາະ. ອັນນີ້ຫັ້ນນະມັນບໍ່ມີ ແຕ່ວ່າຄືຢ້ານເຂົາເຮັດນ້ອຍ ມັນຈັ່ງບໍ່ມີ ຈັ່ງຫ່າງ. ຄັນມັນໃຫຍ່ຊ່ຳນີ້ມັນຕ້ອງໃຊ້ເສັ້ນໜຶ່ງນີ້. ອັນສັງກະສີຍາວນະອ່ອນ ຫັກອ່ອນແລ້ວ. ເອີ ຫ່າງກັນໄລຍະນີ້ ມັນໄດ້ຢູ່ 2 ແມັດດຽວນີ້. ເອົາໃສ່ອີກ. ເຂົາບໍ່ໃຫ້ມັນເກີນ 2 ແມັດ ໃຫ້ມັນຢູ່ໃນອັນ ຢ່າງໜ້ອຍກໍແມັດແປດ ແລ້ວ 80 ອັນນັ້ນມັນທັງ 2 ແມັດກໍໃສ່ກໍຍັງເປັນແມັດໜຶ່ງເລີຍໄລຍະ. ເອົາໃສ່ໂລດແຫຼະ ມັນຫ່າງໂພດເຮີ້ຍ. ຈອດເຫຼັກນີ້ຕໍ່ບໍ່ໄດ້ບໍ່? ຈອດເຫຼັກ ຈອດເຫຼັກພຸ້ນແຫຼະຕໍ່ເອົາ. ໂອ້ຍ ກໍເຫຼັກເຂົາມາຈອດໄດ້ເລີຍ. ສ່ວນຫຼາຍເຫຼັກ ພໍຢູ່ບໍ່ນີ້? ພໍ. ເພາະວ່າມັນຕັດພໍແລ້ວ ພື້ນມັນນີ້ມີແຕ່ທັບ. ປັດຂອບມັນນີ້ກໍໄດ້ທາໄດ້ບໍ່ເລີນ? ບັດເຈົ້າໃສ່ອັນນີ້ແລ້ວນະ ເຮົາແນມໄປແລ້ວມັນຄືບໍ່ໄດ້ເຫັນສັງກະສີເລີຍ ເປັນຄາທາສີຂາວ. ແລ້ວສີຫຍັງກໍເສຍມາທາສີຂາວນະ. ສີຂາວບໍ່? ສີຂາວ. ສີອັນນີ້ມັນທາໄມ້ຕິ. ເອີ ອັນສີທາ ອັນນີ້ສີທາແປ້ນ. ເອີ ທາແປ້ນ. ຕົວທາເຫຼັກ ທາເຫຼັກຊື້ມາແລ້ວຢູ່ໃນຖຽງສີຂາວ ຍັງບໍ່ໄດ້ເອົາມາ. ຖ້າເບິ່ງພີ່ນ້ອງ ມາມື້ວານນີ້ຍັງຍົກໂຄງຂຶ້ນຢູ່ ມາມື້ນີ້ນະໃສ່ໂຄງຮຽບຮ້ອຍ. ຍັງຍໍອັນຊ່ວຍ ໃຊ້ວ່າເຈັບຕາບໍ່ເລີຍ? ເຈັບ ເວລາມັນຂຶ້ນມັນກໍເຈັບ ຄັນມັນຖືກຂີ້ຝຸ່ນຂີ້ຫຍັງມັນກໍເຈັບ ມັນກໍແດງ ມັນຕານີ້ມັນ ມື້ມ້າງເຮືອນນະເດ້ ເທີວ່າຈະຄື ຄືບໍ່ໃຫ້ເຂົາມາເຊື່ອມໃຫ້. ລັກສະນະມັນ ໄປຫາແຕ່ແອນລາວກໍບໍ່ວ່າ ເພິ່ນກໍຄ່ອຍເຮັດ ມັນກໍໄປເຮັດງານຄູ່ມື້ ມັນໄປເຮັດແທ້ງນ້ຳເຂົາ. ມື້ນີ້ກໍໄປເຮັດແທ້ງນ້ຳ. ຄັນໃຈເຢັນໆ ມັນຊິມາເຮັດໃຫ້ມັນວ່າ ຈັກຍາມມັນວ່າງແລ້ວ. ເຈົ້າວ່າຕິຊິບໍ່ວ່າງ ເຂົາເຈົ້າເຮັດ. ຕັດຊ່າງ ວ່າອຸປະກອນປະກອບ ປາດພີ່ນ້ອງ ບາດນີ້ໃກ້ແລ້ວແຫຼະເນາະ ຍັງບໍ່ທັນຍໍໄປດອກ ຖ້າດິນມາຖົມດິນໃຫ້ກ່ອນ ຕ່ຳ ເປັນຮູບເປັນຮ່າງແລ້ວພີ່ນ້ອງ. ຂໍຄັນເຮັດງາມຕາມຮູບນີ້ຕໍ່ໄປ ພໍ່ໃຫຍ່ເລີຍຊິໄດ້ປ່ຽນອາຊີບເດ້ນີ້. ມາເຮັດອັນນີ້ຂາຍ ສ້າງເຮັດເຮືອນ ສ້າງເຮັດຕູບແລ້ວບາດນີ້. ເຮັດບ້ານ ຂາຍຄືບ້ານນອກດາວເນາະ ແຕ່ມັນເປັນຕູບແບບຊົງ ມັນຊິບໍ່ມີທຶນເຮັດໃຫ້ເຂົາ. ບໍ່ທຶນໃດ ຄວາມໝາຍເຮົາຮູ້ ເຮົາເຮັດເບິດ ເຈົ້າເຮັດແລ້ວ ເຈົ້າເຮັດແລ້ວນີ້ກໍຮູ້ແຫຼະ ມັນເບິດເທົ່າໃດນີ້ນະ ສະເພາະທຶນນະ. ລາຄາຊື້ເຫຼັກຊື້ ເອີ ເຈົ້າ ຄວາມໝາຍໃຜຢາກໄດ້ກໍສັ່ງເດ້ ເຂົາສັ່ງເນາະ ເຮົາກໍເອົາເງິນນຳເຂົາ ຄວາມໝາຍຄັນຢາກເຮັດດອກວ່າ ເຮົາເຮັດແລ້ວອັນໜຶ່ງເຮົາກໍຮູ້ເລີຍວ່າມັນເບິດຈັກບາດເນາະ ທຶນມັນ ອັນນີ້ມັນຄັ້ງແລກກໍບໍ່ຮູ້ຖ້າໃຊ້ທຶນເທົ່າໃດ. ຍັງເຫຼືອແຕ່ອັນນັ້ນພີ່ນ້ອງ ບັດນີ້ໃສ່ສັງກະສີເນາະ ກັບທາສີ ກັບແສບທາສີປູແປ້ນ. ສີທີ່ເຮົາເລືອກງາມເລີຍ. ສີຂາວນະກໍງາມ ສີດຳກໍງາມ. ເອີ ເຂົາຊົມ ມັນງາມເບິດທຸກສີ ແຕ່ວ່າແລ້ວແຕ່ຜູ້ມັກໂລດບັດນີ້. ຊົມແລ້ວແຫຼະ. ເຂົາຊົມຢູ່. ຮະ? ມັນບໍ່ໄດ້ຊົມບໍ່ສີ? ສີຫຍັງ? ເດ້ນະ ແນວປະສົມມັນນະ ນີ້ ສີໃໝ່. ແມ່ນບໍ່? ອັນນີ້ເຄືອບເງົາໄດ້ອອກ. ເຄືອບເງົາປຸກນ້ອຍນະ ຄືແນວປະສົມມັນນະ. ບໍ່ແມ່ນສີ ບໍ່ແມ່ນສອງສີໃດ໋ ຄືແນວປຸກນ້ອຍນະ ແນວປະສົມທາ ມັນບໍ່ໄດ້ໃສ່ນ້ຳມັນອັນນີ້. ສີເທົາກໍງາມ. ສີແບບຄືອັນທາໃນເຮືອນບ້ານນ້ອຍນີ້ ເຮືອນເຂົາອຳລານ ເຮືອນເຂົາອາວອນຢູ່. ສີເທົາບໍ່? ເອີ ກໍງາມຢູ່ໄດ໋. ສີຂາວມັນຈະເປື້ອນໄວເນາະ ເປື້ອນໄວ ລືມໄປສີເທົາ ໂອ້ຍ ເອົາສີເທົາກໍປ່ຽນກໍໄດ້. ໝົດຂຶ້ນປົກຊອງໄປປ່ຽນເລີຍ ຊິຍາກຫຍັງ. ເທົາກໍໄດ້ ເທົາເດີ. ເອີ ເທົາກໍເທົາເຂັ້ມ ເທົາອ່ອນອີກບາດນີ້ ຍາກອີກ. ສ່ວນຫຼາຍມັນກໍບໍ່ຄ່ອຍຢາກມີດອກ ສີຫຼາຍຢ່າງນະພີ່ນ້ອງ ເທົາເຂັ້ມເທົາອ່ອນນະ ຫາຍາກບ້ານເຮົານະ. ບ້ານເຮົານະ. ແຕ່ສັງກະສີນີ້ກໍບໍ່ໄດ້ຢາກໄດ້ສີນີ້ຊ້ຳ ມັນບໍ່ມີເນາະ. ເວົ້າເລື່ອງສີນີ້ກໍ ຄັນຢູ່ໄທຍັງວ່າມີແບບເບີນັ້ນເບີນີ້ເນາະ ອ່ອນເຂັ້ມເທົ່ານັ້ນເທົ່ານີ້ເນາະ. ບ້ານເຮົານະມີແຕ່ເທົາກໍຄືເທົາ. ກັນສຽງດັງ ນູ້ນນີ້ນັ້ນ ບ້ານເຮົາບໍ່ມີເນາະ. ອໍ ແບບກັນຮ້ອນກໍບໍ່ມີເນາະ. ມີ ມີໃດ໋. ມີແຕ່ອັນໃສ່ໂຟມນະ ໄຟທີ່ຊິມາ. ເອົາແບບໃສ່ໂຟມມາແລ້ວກັນຮ້ອນ. ມີແຕ່ແບບນີ້ນະ ສັງກະສີແບບກັນສຽງຝົນຕົກເນາະ. ບໍ່ມີ ທາງໄທມີໃດ ໋. ມີ. ບໍ່ໄດ້ດັງເນາະ. ບ້ານເຮົານີ້ເຮັດເຮືອນນີ້ມັນຍັງບໍ່ທັນໄດ້ເຖິງຂັ້ນຄືທາງຝັ່ງໄທ. ບ້ານເຮົາຍັງຊ້າກວ່າທາງຝັ່ງນັ້ນຢູ່. ມີຄົນໜຶ່ງເຮັດເຂົາເອົາມາ ຄັນເອົາມາມັນກໍບໍ່ໄດ້ຂາຍ ໃຜກໍຍັງໃສ່ສັງກະສີແບບລາຄາຖືກຢູ່ພີ່ນ້ອງ ແຖວນີ້. ອັນນີ້ ອັນສັງກະສີອັນນັ້ນນະ ລາຄາແພງ. ແພງ ເອົາມາກໍມີແຕ່ບ້ານຄົນລວຍແຫຼະເຂົາໃສ່. ເຮົາເຊົາແລ້ວເຮົາ ໄທຫຼືວ່າມັນຍັງອັນນັ້ນ ຄົນແຮງເຕັກເອົາກ່ອນຂ້ອຍອີກນະ. ສະຫຼຸບກໍຄືອັນຕູບເຮົານີ້ຍັງອີກບໍ່ກີ່ມື້ກໍແລ້ວພີ່ນ້ອງເນາະ. ຍັງເຫຼືອແຕ່ປູແປ້ນກັບມຸງຫຼັງຄາເທົ່ານັ້ນເນາະ ທາສີສາມຢ່າງ ກັບຕີໄມ້ລະແນງຫັ້ນແຫຼະ. ລໍຕັ້ງແມ່ນ ກັບກໍ່ຕີນເສົາເນາະ. ເຮັດບ່ອນອັນຕິດພັດລົມນີ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ກໍຖືວ່າໄວເຕີບເນາະ ຝີມືພໍ່ເຖົ້າເລີນງາມບໍ່ພີ່ນ້ອງ? ບໍ່ວ່າຖືວ່າຜ່ານຢູ່ເດ້ ເບິ່ງຈາກຫຼັງຄາ ເບິ່ງການຈອດນີ້ໂອເຄ ໄດ້ຕາມແບບແລ້ວເນາະ. ດຽວລໍຕິດຕາມເບິ່ງເນາະພີ່ນ້ອງ ວ່າຊິບັດແລ້ວມັນຊິເປັນແນວໃດເນາະ. ສ່ວນສີນີ້ກໍຍັງເລືອກບໍ່ໄດ້ຢູ່ ຈັກຊິໃສ່ສີຫຍັງ ຍັງຄິດຫຼາຍຢູ່ເດນີ້ພີ່ນ້ອງ. ໄປແລ້ວພີ່ນ້ອງ ສະບາຍດີ.